ସମବାୟ କାର୍ଯ୍ୟ, ଇ ଟପିକରୁ ଏକ୍ଜାମରେ ବହୁତ କ୍ୱେଶ୍ଚନ ବନସି। ଆସୁନ୍ ଆମେ ଗୁଟେ ସିମ୍ପଲ କ୍ୱେଶ୍ଚନ ନେମା। 10 ଜଣ ଲୋକ ଗୋଟିଏ କାମକୁ 12 ଦିନରେ ଶେଷ କଲେ, ଆଠ ଜଣ ଲୋକ ସେହି କାମଟିକୁ କେତେ ଦିନରେ ଶେଷ କରବେ ବୋଲଛେ। ଦେଖୁନ୍, ନେ 10 ଜଣ ଗୁଟେ କାମକେ 12 ଦିନରେ ସାରି ଦଉଛନ୍, ତ ଆଠ ଜଣ ଲୋକ ସେ କାମକେ କେତେ ଦିନରେ ସାରବେ? ପହଲା ଏକ ଜଣର ବାହାର କର୍ମା। 10 ଜଣ ଯଦି 12 ଦିନରେ ସାରୁଛନ୍, ତ ଏକ ଜଣ 12 ଇଣ୍ଟୁ 10 ଦିନରେ ସାରବେ। ସେ ହିସାବରେ ଆଠ ଜଣ ଲୋକକେ ଆମକେ କେତେ ଲାଗବା ଦେଖମା, 12 ଇଣ୍ଟୁ 10, ଇଟା ମୋଟ କାମ ହେ, ଏତେ ଦିନ ହେ। ତ ଆଠ ଜଣକେ ଆମେ କାଁ କରିଦେମା, ଡିଭାଇଡ କରିଦେମା ବେଲେ ଇନେ କାଣା ହେବା, ଦିନ ବାହାରି ଯିବା। ଆଠ ଜଣକେ କେତେ ଦିନ କରୁଛନ୍ ସେଟା ବାହାରି ଯିବା। 4 ଦିନ କାଟିମେ, 4 ଦୁଣେ 8, 4 ତିରି 12, 2ରେ କାଟିମେ, 2 ପଞ୍ଚା 10, 5 ତିରି 15 ଦିନ। ଯଦି 10 ଜଣ 12 ଦିନେ କାମ ସାରି ଦଉଛନ୍, ଆଠ ଜଣ ଲୋକ କେତେ ଦିନ ଲାଗବା? 15 ଦିନ ଲାଗବା, ଯେନ୍ଟା କି ଅପସନ ନମ୍ବର C ରେ ଅଛେ।